आम घटगाँ जाऊँ मो फैमिली सहित बबुला जबनु जे पूरा एटा जीव सेटा जीव सेटा केता जीव हां बाबा अरे ट्रक के जीव आशा आइला वाला पछा भाई संग रासी मारी साला जीव कि न जीव भाई जागा जीव ना जो समस्या जीवे तू आ जा गाड़ी कोड़ी हेकरे आरो करे छालो पछ पटे सेटा मेन गेटा ना उना को अरे सियाटा गाड़ी पुरोना पुरोना गाड़ी देखी या तो रहा पुरोना गाड़ी पूजा पूजा से करे ଆମେ ଏବେ ଘଟଗାଁରେ ପହଞ୍ଚିଗଲୁ। ନନ୍ଦିନୀ ଏବେ ଲେଡିସ୍ କର୍ଣ୍ଣରରେ କ'ଣ ଜିନିଷ ପତ୍ର କିଣୁଛନ୍ତି। ମୋ ପୁଅ ଏଠି ଖେଳୁଛି। ବାବା ଇଆଡ଼େ କ'ଣ କିଣା କ'ଣ ସରିଲା ନା ନାଇଁ? ଦେଖନ୍ତୁ ଆମେ ଗୁଣ୍ଡିଚା ଖାଇ ଆସିଛୁ ବୁଲିବା ପାଇଁ। ଘଟଗାଁ ଯାଇଥିଲୁ, ଘଟଗାଁରେ ବୁଲାବୁଲି କରିକିରି ଗୁଣ୍ଡିଚା ଖାଇ ଆସିଛୁ। ଇଏ ହେଉଛନ୍ତି ଆମ ଘର ପରିବାର, ଇଏ ଆମ ଘର ପରିବାର ଲୋକ ସବୁ। ଆମର ଏଠି ସବୁ ଫଟୋ ଉଠା ଉଠି ଚାଲିଛି। ଗୁଣ୍ଡିଚା ଖାଇ ବୁଲିବାକୁ ଆସିଥିଲୁ ଫଟୋ। ଆପଣ ବି ଆସନ୍ତୁ, ବୁଲନ୍ତୁ, ଏନ୍ଜୟ କରନ୍ତୁ। ଏସବୁ ଆମ ଫ୍ୟାମିଲି। ଆମେ ଯିବା ଆମ ପୁଅ ହେଲା ବାବା ଟାଟା କର ଟାଟା ଟାଟା କର ଟାଟା କର ଟାଟା କର ଟାଟା କରିଦେ। ଏବେ ବୁଲାବୁଲି ସରିଲା ଗୁଣ୍ଡିଚା ଖାଇ। ଚାଲ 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 ସନ୍ଧ୍ୟା ହେଲା, ପଳେଇବା ପଳେଇବା। ପଳେଇବା ପଳେଇବା। ଆମର ଏବେ ବୁଲାବୁଲି ସରିଗଲା, ଆମେ ଏବେ ଘରକୁ ଯାଉଛୁ।
ବାପା ଦେଇଦିଅ ମାମାକୁ ବାପା ଦେଇଦିଅ। ମାମାକୁ ଡାକ ମାମାକୁ ଡାକ ମାମାକୁ ଡାକ। କାଇଁ ମାମା କାଇଁ ମାମା କାଇଁ ମାମା କାଇଁ ମାମାକୁ ଡାକ। ସୁଶାନ୍ତ ଆବେ ଚଷମାଟା ଏମିତି କରିଦେଇଛି ଏକା ପକଉଛି ତା ବାପା କୁଆ ଗଲେ କି ଆଇସ୍କ୍ରିମ୍ ଶୁଣ୍ଠା କ'ଣ ଏଠି ବହୁତ ଜିନିଷ ମିଳୁଛି ସବୁ ଠାକୁର ଜିନିଷ ସବୁ। अरे फोटो उठौछ देखो आम पिला सब ये भाई हाथ सब फोटो फोटो उठाऊँ दीटा पिला देखु केते लोक प्रबल लोक जानुआरी शेष हो जाऊँगी बोली ये सब आमर आ शीत दिन गोटे मास रहा 2 मास जानुआरी फेब्रुआरी लास्ट शीत आपण मैंने भी आसी बुलतु एंजॉय भी करंतु। बहुत किसी जिनस मिलूँ।